ປວດຢູ່ລໍທ້າຍທອຍນີ້. ຮຽນພາສາກໍບໍ່ຮູ້ເລື່ອງດອກພີ່ນ້ອງ. ທີແລກປະເດັນວ່າຊິໄປທຳງານຢູ່ປະເທດຮົງກົງ ໄປເຮັດເປັນແມ່ບ້ານ ເພາະວ່າຄວາມຮູ້ບໍ່ຫຼາຍ ໄປເປັນແມ່ບ້ານຢູ່ຮົງກົງ ເຂົາວ່າເງິນເດືອນແພງ ກໍເລີຍຢາກໄປ ເລີຍໄປຮຽນພາສາຊັ້ນເດ້ ຊິຫາເງິນມາໃຊ້ໜີ້. ຕອນນັ້ນຍັງເປັນໜີ້ຢູ່ ເປັນໜີ້ ທ.ກ.ສ. ຢູ່ປະມານ 280,000 ເນາະພີ່ນ້ອງເນາະ. ປະເດັນເປັນໜີ້ຢູ່ 280,000 ວ່າຊິໄປຫາເງິນມາ ແລ້ວນີ້ເຂົາວ່າມັນແພງ ເງິນທາງພຸ້ນໄດ້ເດືອນລະຫຼາຍວ່າຊັ້ນ. ຕັດສິນໃຈໄປຮຽນພາສາ ຮຽນແລ້ວກໍບໍ່ໄດ້ໄປ ບໍ່ໄດ້ໄປຮອດຮົງກົງພີ່ນ້ອງເອີຍ. ຜົນສຸດທ້າຍມາເປັນແມ່ບ້ານຢູ່ເມືອງໄທນີ້ລະ. ແຕ່ກໍເປັນຫຍັງບຸນຢູ່ ໃຊ້ໜີ້ເບິດແລ້ວລະ ໃຊ້ໜີ້ ທ.ກ.ສ. ເບິດແລ້ວລະ 280,000 ເພິ່ນກໍໃຊ້ເບິດແລ້ວ ແຕ່ວ່າມັນໃຊ້ເວລາເນາະ.